हे गाइस वेलकम टू माय न्यू ब्लॉग। तो गाइस आज आम डार्लिंग एका सब राजा मु डार्लिंग जाऊँ बालीजात्रा तो से आसुच्च पछरे तो मुझे आसी सोनू हेलमेट नवाकू देखी पाचे से जन आसीगले हेलमेट टा नहीं गाइस आम बाहर की आसलु देखु डार्लिंग चलाऊँ राजा मंदिर होती हेलमेट अच्छी आम चलू कोटी ना कटक बालीजात्रा भाई मैंने बालीजात्रा कटक में आज के मोटुजुरी मोटुजुरी आज आसती तो चलतु जा देखा डे सारा एंजॉय करिया चिल पका चली चिल पका ए सरला तो आम बाहर कोड़ी ना कटक बालीजात्रा तो बालीजात्रा केमती कौन धमाका होची चलतु देखा ड्रोन शो भी होना ना मंटुजुरी आती तो मंटुजुरी कौन केमती कौन परफॉर्मेंस देखा सब देखिया चलतु गाइस पूरा एंजॉय करा डे सारा जी चलो चंदगा बजार यहाँ देखु आ मात्र 16 किलोमीटर रहा कटक 16 ରୁ 17 किलोमीटर रहा कटक तो चलतु जीवा देखा ढेर सारा मजा मस्ती करिया एंजॉय करिया आसिया आज कौन गोटे बाजी लगे बुला कही जबर गहली भावुँ जे से भाया गहली मानते एत गहली त्रिशुलिया देखा त्रिशुलिया बजार भाई एत गहली यू तो एत गहली बालीजात्रा टी गहली न हो कहू हाँ कंदु वेलकम टू बालीजात्रा तो यहाँ आम कौटी ना गड़गड़िया घाट हो बोधे गड़गड़िया घाट अब जा सेपटे जा आम सेपटे जा से बाँ को जा जो पहुँच जाए कौटी ना आम स्टैंड जो गाड़ी स्टैंड देखिए गाड़ी स्टैंड रे थुआ डार्लिंग से छिड़ा गाड़ी लॉक कर राजा भी छिड़ा आम ए बाहर सेपटे देखो जो लाइट पड़ू से बालीजात्रा खाली आम लॉक पकड़देव गाड़ी जा गाड़ी आम थोदेलु पार्किंग रे तो ये बाहर कौटी बालीजात्रा जो से चलू आम तो चलतु जा ढेर सारा एंजॉय करवा मस्ती करवा नमस्कार बड़ आज्ञा नमस्कार बड़ जाती आज्ञा नमस्कार देख बड़ नंबर एंट्री कलु आम भर को तो देखो गाइस सीट बालीजात्रा एंजॉय करिया मजा मस्ती करवा चलतु गाइस तो गाइस देखु आमर पड़ी रामदोली मत को छाड़ी पड़ोज धीरे धीरे चल गाई से लेजर शो चलती देखु लेजर शो चलती चलू देखा लेजर शो तो एपटे भी चलती लेजर शो देखो लेजर शो गाइस बहुत बढ़िया देखा लेजर शोटा गाइस देखो डंगा थुआई डंगा भी शो हुए लेजर शो लाइट शो किंतु एना बोधे बंद अच्छे आउ टे पर हम बोधे कटक महानगर तो ऊपर बहुत बेलून उड़ू
ପାରୁଛେ ସେଇଟା ହେଉଛି ଆମର ଷ୍ଟେଜ୍। ମଟୁଜୁରିଆ ଏବେ ଆସିଛି ଚାଲନ୍ତୁ ଯିବା। ଲୋକ ପୁରା ହେଭି ଜାମ୍ ଦେଖିପାରୁଥିବେ ଆପଣ, ପ୍ରବଳ ଗହଳି ଲୋକ, ମାନେ ଭିତରେ ପୁରା ପଶିକି ଯାଇ ହଉନି। ଭାବୁ ତ ଆଜି ହଉଛି ମଝି ମଝିଆ, କାଲି ଭାବୁ ତ ପୁରା ଜାମ୍ ସେୟାର କରୁଥିଲା ଆଜି ମାନେ ପଶିକି ପୁରା ଯାଇପାରିବନି ଟୋଟାଲି। ଆପଣମାନେ ଦେଖିପାରୁଥିବେ ଏତେ ଜାମ୍ ଯେ ଆମେ ଟୋଟାଲି ଯାଇପାରୁନୁ ଭିତରକୁ। ଗହଳି ଦେଖିପାରୁଥିବେ ଏତେ ଗହଳି ଯେ ଚାଲି ବି ହଉନି, ଗୋଡ଼ ଗୋଡ଼ ଭିତରୁଛି। ହେଉଛି ରାମଦୋଳି ନା ରତି କୁଲ୍ଫି ମଲେଇ ଖାଉଛୁ। ପହଞ୍ଚି ଯାଇଛୁ ଚାଲନ୍ତୁ ଦେଖିବା, ସେଇଟା ହେଉଛି ଆମର ଷ୍ଟେଜ୍ ପ୍ରୋଗ୍ରାମ। ଭାବୁଥିଲି ଯେ ମୋ ଠିକରେ ବାଲା ଭାଇ ମାନେ ବୋଲେଇ ଦେବେ ବୋଲି, ଦେଖିଲା ବେଳେ ତାଙ୍କର ଆଉ ଟିକେ ପାୱାର ବଢିଯାଇଛି। ଠିକରେ ବାଲି କୁଆଡେ ଆମେ ଆସିକି ପହଞ୍ଚାଇଛୁ ଆମ ଭାଷା ଆମ ସାହିତ୍ୟ। ତା ଭିତରକୁ ଏବେ ଯିବା, ଭିତରକୁ ଏବେ ଏଣ୍ଟ୍ରି କରିଦିଅନ୍ତୁ। ଦେଖନ୍ତୁ ବହୁତ ବଢ଼ିଆ ଭାବେ ସଜା ହେଇଛି ଭିତରଟା। କଟକ କଟକ ଏଇଠି ଗୋଟେ ଫଟୋ ଉଠୁଛନ୍ତି 3 ଜଣ ଘର ଦେଖିବା ପାଇଁ ଜଲପରି, କିନ୍ତୁ ବନ୍ଦ ହେଇଗଲାଣି। ସେଇ ମୁହଁରେ ଫେରିଯିବା ପୁଣି ବାଟେ ବାଟେ। ବହୁତ ଟାଇମ୍ ହେବାରୁ ମାନେ ଦୋକାନ ସବୁ ବନ୍ଦ ହେଇଯାଇଛି। ଯେହେତୁ ତାର ଗୋଟେ ଲିମିଟ୍ ଟାଇମ୍ ଅଛି, ଟାଇମ୍ ଅନୁସାରେ ବନ୍ଦ ହବ ଯାଇଥିଲା, ତ ସେଇ ଅନୁସାରେ ବନ୍ଦ ହେଇଯାଇଛି। ତ ଏବେ ଦେଖିବ ଦୋକାନ ପତ୍ର ସବୁ ବନ୍ଦ କରିକି ଯାଉଛନ୍ତି। ତ ଆମେ ଆଉ ଟିକେ ବାଟରେ ଗଲାବେଳେ କିଛି ହୋଟେଲ ଫୋଟେଲ ଦେଖିକି ଖାଇବୁ। ତ ଏଠି ବି ଭଲ ଲାଗୁନି ଖାଇବାକୁ, ଧୂଳି ଫୁଳି ଉଡ଼ୁଛି ସବୁ। ତ ଚାଲନ୍ତୁ ଯିବା, ବାଟରେ କ'ଣ ଖାଇକି ଯିବା ଘରକୁ ଆଉ। ତ ଗାଇସ୍ ଆମେ ଆସିଛୁ ଦହି ଗୁପଚୁପ ଖାଇବାକୁ। ଦେଖନ୍ତୁ ଦହି ଗୁପଚୁପ ଖାଇବୁ, ନାଳ ଗଳେଇଲାଣି ଡାର୍ଲିଂ। ଦେଖନ୍ତୁ ଦହି ଗୁପଚୁପ ଦେଖିକି ଡାର୍ଲିଂ ନାଳ ଗଳେଇଲାଣି। ରାଜା ଭାବୁଛି ମୁଁ କେମିତି ଖାଇବି। ତ ହଁ ଆମର ରେଡ଼ି ହେଇକି ଆସିଛି। ହଁ ହେଇକି ଅଛନ୍ତି ଖାଇବାକୁ। ପାଣିଟା ଦିଅନ୍ତୁ, କଳେଇ ଖାଇଦେଉଛୁ କି ଭାଇ, ପାଣିଟା ଦିଅ। ତ ଗାଈ ଦେଖନ୍ତୁ ଏ ଦୋଳିରେ ବସିଲେ ଅବସ୍ଥା ଏମିତି ହବ। ଲୋକମାନେ ଉପରେ ଅଛନ୍ତି, ଅଧାରୁ ଲାଇଟ୍ କାଟିଦେଲେ। ସରି ଦୋଳି କ'ଣ ଖରାପ ହେଇଯାଇଛି। ଆଉ ଦେଖନ୍ତୁ ଲୋକମାନେ ଉପରେ ବସିଛନ୍ତି, ବହୁତ ଉପରେ ଦେଖିପାରୁଥିବେ। 5-6 ଜଣ ଭଳିଆ ବସିଛନ୍ତି। ଯଦି ବସିବେ ପୁରା ସାବଧାନ ହେଇକି ବସନ୍ତୁ, ନହେଲେ ନାମ ନେବେ। ଏମିତି ଉପରେ ଲେଖିଥିବେ। ଦେଖନ୍ତୁ ଏମିତି ବସିଥିବେ। ଯଦି ଆସିବେ 7ଟାରେ ଆସନ୍ତୁ, ଆରାମ 7ଟାରେ ଆସିଲେ ଆପଣ ମାନେ ଭଲସେ ଝୁଲିବେ, ମଜାମସ୍ତି କରିବେ, ଯିବେ। ବୁଝିପାରିଲେ? ବାଲିଯାତ୍ରା ଏବେ ବୁଲାବୁଲି ସରିଲା, ତ ଏବେ ବାହାରିଲୁ ଘରକୁ ଯିବାକୁ। ତାପରେ ବାଟରେ ଦେଖିବୁ ତ ଭଲ ହୋଟେଲ ଦେଖିକି ଖାଇବୁ, ତାପରେ ଚାଲନ୍ତୁ ଯିବା। ଆମେ ସେ ହୋଟେଲରେ ପହଞ୍ଚି ଯାଇଛୁ, ପୁରା ଗହଳି ଅଛି। ଡାର୍ଲିଂ ହେଇକି ସେଠି ଯାଇ ବସି ସାରିଲେଣି। ତ ଖାଇବା ଏବେ ଆସିଲା, ତ ଖାଇସାରିଲା ପରେ ଦେଖା ହେବା ବାହାରେ। ଗାଇସ୍ ଖାଇବା ପିଇବା ସରିଲା, ତ ଏବେ ବାହାରିଲୁ ଘରକୁ। ଚାଲନ୍ତୁ ଘରକୁ ଯିବା, ଜୋର ଜୋର ଶୀତ ବି କଲାଣି। ଫାଇନାଲି ଗ୍ୟାସ୍ ଘରେ ଆସିକି ପହଞ୍ଚିଗଲୁ। ଦେଖିପାରୁଥିବେ ଡାର୍ଲିଂ ଗାଡ଼ିଟା ପାର୍କିଂରେ ଲଗାଉଛି।
तो गाइस रही नेक्स्ट ब्लॉग रे देखा जय श्री राम जय जगन्नाथ।